ສຽງຄືຊິໂອເຄເນາະ. ມື້ນີ້ບໍ່ທັນໄດ້ແຊໄປ ເອົາ ຖ້າຂໍອີກຈັກ 4-5 ນາທີກ່ອນເນາະ ເພາະບໍ່ໄດ້ແຊໄປເນາະ. ໂອ້ຍ ລືມໄປ ເມົາແຕ່ເວົ້າແຫຼະ ລືມໄປຊີ້ແຫຼະ. ແປັບໆເດີ ຂໍແຊຊະກ່ອນ. ສະບາຍດີສິດສະໄໝ ສະບາຍດີໂຣນີ້ເນາະ ຂໍແຊໄປກ່ອນເດີ. ຂໍຈັກ 2-3 ນາທີເນາະ. ຄັນພວກທີ່ເຄີຍເຂົ້າມາແລ້ວກໍແອັດໄວ້ເລີຍ ແລ້ວກໍຮູ້ຈັກໂມງເປີດ ແລ້ວກໍໂອເຄຢູ່. ບາງຄົນເຂົາເຈົ້າກໍບໍ່ຮູ້ອີ່ຫຼີໃດ ຕ້ອງໄດ້ແຊໄປໃຫ້ ຈັ່ງຮູ້ຈັກ. ສະບາຍດີທຸກທ່ານເດີພີ່ນ້ອງເດີ. ແປັບດຽວຂໍ 2 ນາທີເນາະ. ນະ ໄດ້ລະ. ສະບາຍດີພີ່ນ້ອງ ລູກຫຼານຄົນລາວຄົນໄທຢູ່ໃສກໍແລ້ວແຕ່ພີ່ນ້ອງ. ຍິນດີຕ້ອນຮັບທຸກທ່ານພີ່ນ້ອງເນາະ. ມາຂໍເຂົ້າລາຍການເລີຍມື້ນີ້ ຊັກຊ້າໜ້ອຍໜຶ່ງ ຮ້ອງເພງຊາດໄປເລີຍພີ່ນ້ອງ. ຊາດລາວຕັ້ງແຕ່ເດີມມາ ຂຶ້ນຊື່ລືຊາຢູ່ໃນອາຊີ. ຊາດລາວຜູກພັນໄມຕີ ຮ່ວມສາມັກຄີຮັກໂຮມກັນ ຮັກຊາດຮັກປະເທດເຮົາ ຮັກເຈົ້າປົກກິດເກສາ ໂຮມຮັກຄວາມສາສະໜາ ແຕ່ບູຮານມາຮັກສາດິນແດນ ບໍ່ໃຫ້ສັດໃດມາລວນ ຫາວີລົບກວນຍາດແຍ່ງຊິງເອົາ ໃຜຂຶ້ນເຂົ້າມາດູວຸ່ນວາຍ ສູ້ຈົນຕົວຕາຍຕ້ານທານສັດຕູ. ຊ່ວຍເຊີດຊູເລືອດເນື້ອເຊື້ອເຜົ່າ ຟື້ນຟູກູ້ເອົາບັນເທົາທຸກກັນ. ຂອບໃຈເດີພີ່ນ້ອງເດີ. ມື້ວານນີ້ມີຄົນຈອງຫອງຄົນໜຶ່ງ ອາຍຸປະມານ 40 ຫຼື 35 ບໍ່ເກີນ 45 ເນາະ ອາຍຸ ຊື່ວ່າທ້າວລັກ ສຸລິນທອນ ພີ່ນ້ອງ ຂຽນເຂົ້າມາດ່າຂ້າພະເຈົ້າຫຼັງບ້ານ ທາງເຟສບຸກ ວ່າຂ້າພະເຈົ້າແນວນັ້ນແນວນີ້ ເພິ່ນດ່າ ແລ້ວເພິ່ນກໍວ່າ ເພິ່ນອະດີດລູກປະຕິການ ເພິ່ນວ່າ ເພິ່ນຮູ້ໝົດ ຂໍ້ມູນຫຍັງກໍຕ້ອງມາຖາມເພິ່ນ ເພິ່ນເວົ້າ. ແລ້ວເພິ່ນບອກເພິ່ນຊິນຳຂ້າພວກຊ້າງສາມຫົວເບິດ. ຄວາມມັກໃຫຍ່ໃຝ່ສູງເພິ່ນ ຄວາມທະເຍີທະຍານ ຄວາມໂອຫັງເພິ່ນຫັ້ນນະ ຊິນຳຂ້າພວກຊ້າງສາມຫົວວ່າ. ບັດຂ້າພະເຈົ້າຕອບໄປ ຕອບໄປ ຕອບໄປ ປຸບ ປິດເຟສບຸກໜີເລີຍພີ່ນ້ອງ. ແລະຂ້າພະເຈົ້າກໍໄດ້ຮູບໄດ້ຫຍັງອອກມາ ຂ້າພະເຈົ້າໂພສອອກໄປແລ້ວ. ຊື່ວ່າທ້າວລັກ ສຸລິນທອນ ຄົນແຂວງສະຫວັນນະເຂດ. ຈອງຫອງພໍສົມຄວນພີ່ນ້ອງ. ຄົນຈອງຫອງແບບນີ້ນະ. ຂ້າພະເຈົ້າກໍເລີຍເປີດໂປງມັນສາ. ເນາະ ເອົາເທົ່ານີ້ ຈັດໃຫ້ມັນສາ. ຄົນສັນດານ ມັນວ່າເມືອງໄກສອນພົມວິຫານ ຂ້າພະເຈົ້າບອກວ່າ ປະເທດລາວບໍ່ມີດອກເມືອງໄກສອນພົມວິຫານ ມີແຕ່ສູລະອຸປະໂລກເວົ້ານະ. ຖືກລ້າງສະໝອງແມ່ນແຫຼະ. ສູອຸປະໂລກເວົ້າ ບັກໄກສອນພົມວິຫານເປັນແກວ. ສູຊິມາໃສ່ຊື່ປະເທດນີ້ໃຫ້ແກວຫວາ? ແກວທີ່ເຂັ່ນຂ້າຄົນລາວນະ ຂ້າພະເຈົ້າກໍບອກມັນໄປ. ມັນຮັບບໍ່ໄດ້ ມັນກໍປົບ ສູ້ບໍ່ໄດ້ ຖຽງບໍ່ໄດ້. ຄວາມສັນດານຊົ່ວຂອງມັນແມ່ນແລ້ວ. ສະບາຍດີນ້ອງລັດດາວອນ ສະບາຍດີທຸກທ່ານເດີພີ່ນ້ອງເດີ. ເຂົ້າປະເດັນເຮົາເລີຍມື້ນີ້. ປະເດັນຂອງເຮົາແມ່ນວ່າ ອາເມລິກາມາແຮງໃນເອເຊຍ ແກ້ໄຂບັນຫາຫຼາຍຢ່າງໃນຍຸກນີ້ ເປັນການເມືອງແບບໃດ? ແລະການເມືອງຕໍ່ຕ້ານແກ້ງຄໍເຊັນເຕີ ຕໍ່ຕ້ານໂຈນ ຕໍ່ຕ້ານຢາເສບຕິດ ຕໍ່ຕ້ານການຜະລິດຢາເສບຕິດ ຕໍ່ຕ້ານການຄ້າຢາເສບຕິດ ຕໍ່ຕ້ານການເສບຢາເສບຕິດ ແລະການຄ້າມະນຸດ ໄດ້ປະຊຸມກັນຢູ່ຫວຽດນາມ ທຸກປະເທດ 46 ປະເທດມັ້ງ ເຊັນກັນເບິດ ໃຫ້ສັດຕະຍາບັນກັນເບິດ ທັງຂະເໝນ ທັງລາວ ທັງໄທ. ລາວກໍໄປເຊັນນຳເຂົາໄດ໋ພີ່ນ້ອງເອີຍ. ແຕ່ວ່າຍັງບໍ່ໄດ້ແກ້ຫຍັງໄດ້ໃດ໋. ຄໍເຊັນເຕີ ແກ້ງສະແກມເມີເຕັມຢູ່ລາວພີ່ນ້ອງ. ໂຈນພວກນີ້ ລັດຖະບານນີ້ກໍໂຈນ. ສະບາຍດີໜູກອນ ສະບາຍດີແກ້ວເມກ. ແລ້ວກໍພີ່ນ້ອງ ໄດ້ຂ່າວວ່າປົດລັດຖະມົນຕີເກົ້າຄົນ ຂ້າພະເຈົ້າເສີມຕື່ມອີກ ແລະຈະຕັ້ງຜູ້ໃໝ່ຂຶ້ນມາ. ນາຍກົມມະສິດ ຊິຂຶ້ນມາເປັນນາຍົກ, ນາງວິລາວີ ເວດສະພົງ ຊິມາເປັນຮອງນາຍົກ. ສະບາຍດີນາງມີນາເນາະ ຂອບໃຈຫຼາຍໆເດີ ຊິມາເປັນນາຍົກ. ເຂົາຊິເອົາໄພໃໝ່ມາເກໄດ໋ພີ່ນ້ອງເອີຍ. ແຕ່ເປັນແນວໃດກໍຕາມ ເປັນລະບອບຜະເດັດການຄືເກົ່ານະ ມັນໄປບໍ່ໄດ້ ມັນໄປບໍ່ໄດ້ພີ່ນ້ອງ ເພາະອຳນາດມັນບໍ່ມີ. ແມ່ນໂຈນຢູ່ຫວຽດນາມພຸ້ນຄຸມຫົວມັນ ຄຸມກະລາຂະໝ່ອມມັນ. ສະບາຍດີນ້ອງທະພອນ ທະນາພອນ. ມີແຕ່ໂຈນກັບໂຈນ ພວກໂຈນປົກຄອງໂຈນ ໂຈນຢູ່ໃນອຳນາດໂຈນ ປ່ຽນໜ້າມາຊື່ໆ ຄືເກົ່າເປະ. ອີວາລີລີ ເວດສະພົງ ນະ ມາເທື່ອໃດກໍຄືເກົ່າ ຄັນມຶງຍັງປົກຄອງແບບລະບອບຄອມມິວນິດຫັ້ນ ຄືເກົ່າ. ບັກສະເຫຼີມໄຊກໍຄືເກົ່າ ຜີໂຕດຽວ ແກວຮາໂນ້ຍຄືເກົ່າ. ສູຊິເວົ້າແນວໃດກໍເວົ້າ. ຟັງດີໆ ໃຜບໍ່ຫວັງຜົນປະໂຫຍດ ຢາກຖາມເຈົ້າແດ່ ຍານາງ ຟັງເດີ. ເຈົ້າບໍ່ເຂົ້າໃຈການເມືອງ ເຈົ້າຟັງດີໆ ຂ້ອຍຊິເວົ້າມື້ນີ້ແຫຼະ. ຜູ້ໃດບໍ່ຫວັງຜົນປະໂຫຍດຫັ້ນ ປົກຄອງປະເທດບໍ່ໄດ້. ແຕ່ປະໂຫຍດທີ່ເຂົາມີຫຼັກການເດ້ ການຄ້າຕ້ອງແມ່ນປະໂຫຍດ ແມ່ນບໍ່? ຄັນຊັ້ນເຈົ້າກໍເອົາໃຫ້ຟຣີຕິ ແບຟຣີຕິ ຫງາຍຟຣີຕິ ແມ່ນບໍ່ລະ? ມັນຕ້ອງແລກປ່ຽນກັນໄປກັນມາ. ດຽວຊິເວົ້າໃຫ້ຟັງ ດຽວບໍ່ທັນເຂົ້າປະເດັນ. ຢ່າຟ້າວສະຫຼຸບ ເຈົ້າໄປຟັງແຕ່ຂ່າວວ່າທຳມັນຕ້ອງການແຕ່ປະໂຫຍດວ່າຊັ້ນ. ຜູ້ໃດກໍຕ້ອງການປະໂຫຍດເບິດ. ຊິເວົ້າເຈົ້າຟັງນະ ເວົ້າເລື່ອງລາວພວກເຈົ້າສາກ່ອນ ໃຫ້ພວກເຈົ້າໄປຄິດເດີ. ແລ້ວພີ່ນ້ອງເອີຍ ລາວຍັງບໍ່ແກ້ຫຍັງເບິດ ຍັງບໍ່ປ່ຽນແປງຫຍັງເບິດ ຍັງບໍ່ພັດທະນາຫຍັງເບິດ. ໂລກເຂົ້າໄປຮອດໃສແລ້ວ? ການເມືອງຍຸກໃໝ່ອາເມລິກາມາແຮງ ຟັງດີໆ ພວກເຈົ້າ ຖ້າພວກເຈົ້າໄປດີກໍໄດ້ດີ. ຂ້າພະເຈົ້າວ່າປະເທດໄທປ່ຽນທັນ. ອະນຸທິນທັນເກມຢູ່ ພີ່ນ້ອງເອີຍ ໄດ້ນຳເຂົາ. ອະນຸທິນໄປເຊັນເລື່ອງບໍ່ແຮ່ຫາຍາກກັບໂດນັລ ທຣຳ. ອີຕາສຸດທິໄຊ ຍຸນ ລຸງສຸດທິໄຊ ຍຸນກໍຖາມວ່າ ອ້າວ ອະນຸທິນ ຄຸນຈະເອົາແຮ່ຫາຍາກມາຈາກໄຫນ? ແຮ່ຫາຍາກເຮົາມັນມີຢູ່ທີ່ໄຫນ? ວ່າຊັ້ນເດ. ໄອ້ຄຸນຍຸນໄມ່ເຫັນເຫຼີ? ເຂົາພອດລະວົງສາລະວັນເຕ້ຍລົງ ເຕ້ຍລົງໜ້ອຍສາລະວັນເອີຍ ຫັ້ນນະ. ສະບາຍດີນ້ອຍ ຂອບໃຈໃຫ້ກາແຟມັນເນີ. ນີ້ແຫຼະພີ່ນ້ອງ ເຂົາໄປເຊັນໃຫ້ບໍ່ແຮ່ ແຕ່ຖາມວ່າ ຍຸນຖາມວ່າ ອະນຸທິນຈະເອົາອັນແຮ່ມາຈາກໄຫນ? ແຮ່ຫາຍາກນີ້ ແຮ່ເອີດມາຈາກໄຫນ? ຄຳຕອບກໍໄປຕອບເອົາເອງ ຂ້າພະເຈົ້າໃຫ້ໃບ້ແລ້ວ. ຟັງດີໆ. ເຂົາຊິໄປເອົາແຮ່ມາຈາກໄຫນ? ເຂົາຈົ່ງກ້າເຊັນແຮ່ ກໍເຂົາມີແຮ່ຢູ່ໃນມື. ແລ້ວທຳໄມຊ່ວງນີ້ ທຳໄມເຂົາໄປຫອມປາກລາວແດງຈອດໆທຸກຄົນເລີຍ? ນາຍທະຫານຜູ້ໃຫຍ່ ນັກການເມືອງ ນັກປົກຄອງ ນາຍົກ ລັດຖະບານ ຈູບປາກລາວແດງຈອດໆ ຟ້ອນລະວົງກ່ຽວກັນ ສາລະວັນກ່ຽວກັນຢູ່. ມັນເປັນອັນໃດ? ພວກເຈົ້າຄົນລາວ ພວກເຈົ້ານອນບໍ່ຕື່ນ ເຈົ້າວ່າບໍ່ແມ່ນປະໂຫຍດວ່າຫັ້ນນະ. ຢ່ານາງ ໃຄໄປເອົາ ອາເມລິກາໄປເອົາຂອງລາວເຫຼີ? ມີໄໝອາເມລິກາໄປເອົານະ? ອາເມລິກາເຂົາຊື້ເອົານະ ເຂົາຊື້ຈາກໄທ ຊື້ຈາກປະເທດມາເລເຊຍ ຊື້ຈາກທຸກປະເທດໃນໂລກ ເຂົາຊື້. ການຄ້າຄືເງິນ. ໄມ່ມີ. ກໍໄປຖາມຢູ່ທີ່ໄຊຍຸນຕິວ່າມີໄໝ? ຊິຂຸດໄໝ? ຄົນໄທຖ້າຈະຂຸດກັນກໍປະທ້ວງກັນໃຫຍ່ ໄລ່ກັນໃຫຍ່ ມັນຂຸດບໍ່ໄດ້ປະເທດໄທນັ້ນ. ເຈົ້າຈະໄປຂຸດບໍ່ແຮ່ເອີດໃນໄທນັ້ນບໍ່ໄດ້ດອກ. ຖາມນີ້ ຂະໜາດອົດສະຕຣາລີມາຂຸດໃນໄທກໍຍັງປິດບໍ່ຄຳກໍໄດ້. ເຂົ້າໃຈແລ້ວບໍ່? ຈາກພະມ້າ ຈາກລາວ ຈົບ. ສະຫຼຸບໃຫ້ແລ້ວ. ເອົາມາຈາກພະມ້າ ເອົາມາຈາກລາວ ຂົນທາງຜ່ານ ຂົວສ້າງໄວ້ເຍີະໆ ຂົນມາເຍີະໆ ຂົນທັງເວັນ ຂົນທັງຄືນ ໄມ່ໄດ້ຫຼັບໄມ່ໄດ້ນອນ. ເຂົາໄມ່ຕ້ອງຫຼັບ ເຂົາໄມ່ຕ້ອງນອນ. ລຸງມີລູກ ລູກຮັກຄົນໜຶ່ງທີ່ຮຽນແຄນາດານີ້ ເຂົາໄປຂຸດຄຳທີ່ລາວ ພໍ່ ໝົດເລີຍ ຄຳພໍ່ໝົດເລີຍ ເຂົາບອກນະ ເຂົາບອກ ພໍ່ ຄຳນີ້ໝົດເລີຍນະພໍ່ນະ ແຕ່ຜົມກໍເປັນຄົນງານ ຜົມທຳອະໄລໄມ່ໄດ້ ແຄ່ຜົມເປັນຄົນງານ ເປັນລູກຈ້າງ ເປັນວິສະວະກອນ ເຂົາໃຊ້ມາ ຈ່າຍມາ ກໍຕ້ອງທຳຕາມນັ້ນແຫຼະພໍ່ ຈົບນະ. ຮູ້ຈັກຫຼືຍັງ? ນີ້ແຫຼະພີ່ນ້ອງ ຢ່ານາງ ຕ້ອງຮຽນຮູ້ນະ ລູກຫຼານຕ້ອງຮຽນຮູ້ນະ. ຄຳຕອບ ນາຍຍຸນເວົ້າວ່າ ອະນຸທິນໄປເຊັນເອົາແຮ່ຫາຍາກກັບເຂົາທຳໄມ? ໄປເລື່ອງສັນຕິພາບຊາຍແດນ ລາຍໄປຫາ MOU ເລື່ອງການຄ້າແຮ່ຫາຍາກ. ໄປກິນບີໝີມາເຫຼີ ຈັ່ງຈະເອົາບໍ່ແຮ່ຫາຍາກໃຫ້ເຂົາ ຂາຍເຂົາ ເອົາມາຈາກໄຫນ? ມັນມີທີ່ມານະຄັບ. ຈາກປະເທດລາວກໍໄດ້ ເພາະລາວເຈລະຈາຕົວເອງໄມ່ໄດ້ລະ ຂາຍໄປກ່ອນແລ້ວ ຈຳນຳໄປກ່ອນແລ້ວ. ຮູ້ຈັກໄໝ? ການຈຳນອງຈຳນຳແຜ່ນດິນ ຂາຍຊາດຂາຍແຜ່ນດິນ ເຂົາຈຳນຳຈຳນອງໄປກ່ອນ ເຂົາເອົາຕັງໄປກ່ອນ. ທຸກສິ່ງທຸກຢ່າງ ຄຸນຢາກຈະໄດ້ອະໄລ ຜົມຈຳນຳໄປແລ້ວ. ແລ້ວຄົນທີ່ເຂົາເປັນເຈົ້າຂອງເງິນນະ